ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເນາະ. ວັນນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຂໍຝາກຄວາມຮັກ ແລະ ຄວາມຄິດຮອດໄປຫາພີ່ໆນ້ອງໆ FC ທີ່ທາງຝັ່ງໄທນຳເດີເນາະ. ຖ້າຫາກວ່າພີ່ນ້ອງທ່ານໃດເຂົ້າມາແລ້ວກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈທາງຊ່ອງນ້ອຍໆຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວ ເມືອງໄທ ແລະ ກໍອີກຫຼາຍໆປະເທດ ມາໃຫ້ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິແຫຼະເນາະທຸກຄົນ. ສຳລັບເລື່ອງລາວໃນວັນນີ້ເນາະ ບ່າວລຸຍຈະພາພີ່ນ້ອງໄປເບິ່ງໄປຊົມໄປຮັບຟັງເລື່ອງລາວຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນໄດ້ເວົ້າເຖິງການບໍລິຫານຈັດການຂອງປະເທດລາວເຮົາວ່າ ເພິ່ນປະຕິບັດແນວໃດແດ່ທຸກຄົນ ທີ່ເພິ່ນຈະມາເວົ້າ ຫຼືວ່າພູດເຖິງການພັດທະນາປະເທດຊາດ ບ້ານເມືອງ ວ່າເພິ່ນຈະເວົ້າແນວໃດກ່ຽວກັບປະເທດລາວເຮົາແດ່ທຸກຄົນ. ດຽວເຮົາຈະໄປຮັບຟັງເລື່ອງລາວນີ້ຂອງເພິ່ນເນາະ. ແລະກໍບ່າວລຸຍເອງກໍຕ້ອງຂໍອະນຸຍາດເນາະ ທີ່ໄດ້ນຳເອົາເລື່ອງລາວຂອງເພິ່ນມານຳສະເໜີ ມາແຊຕໍ່ໃຫ້ພີ່ນ້ອງໄດ້ຮັບຟັງໄປພ້ອມໆກັບບ່າວລຸຍທຸກຄົນ ວ່າຈະເປັນແນວໃດແດ່. ດຽວເຮົາໄປຮັບຟັງພ້ອມໆກັນເລີຍ. ການໄດ້ພາກອີສານນີ້ ມັນບໍ່ໄດ້ໝາຍຄວາມວ່າຄຸນຈະມາຍຶດຄອງໂດຍອຳນາດ. ອຳນາດຫຍັງ? ເຈົ້າມີອຳນາດຫຍັງຄົນລາວ? ແຄ່ຫວາແດງມາຍຶດເຈົ້າກໍໃຈຊິຂາດແລ້ວ ໄອ້ຄອມມູນິດຫັ້ນນະ. ໃຈຊິຂາດ ຕັ້ງແຕ່ຫວາແດງເຂົາມາບຸກຊື່ໆ ກໍໃຈຊິຂາດຊິຕາຍນະ. ຕ້ອງໃຫ້ໃຜມາຊ່ອຍ? ສາຍທະຫານກໍຕ້ອງໄປຮຽກຫວຽດນາມ ເພາະວ່າຫວຽດນາມເຂົາຄຸ້ມຄອງປະເທດລາວ ກໍຕ້ອງໄປເອົາຫວຽດນາມມາຄຸ້ມຄອງ. ບອກວ່າກູມີລຸ້ນພີ່ ກູມີແບັກນະ. ເພາະວ່າຫຍັງ? ເພາະວ່າລາວບໍ່ໄດ້ມີຫຍັງ ປືນໄມ່ມີກະສຸນ ເຂົ້າສະໜິມໝົດແລ້ວນະ. ນັ້ນລະ ນັ້ນຄືສັກກະຍະພາບຂອງລາວ. ນັ້ນຄືການຍຶດຄອງ. ຄຸນຈະໃຊ້ແຄ່ວ່າຄຳຍຶດຄອງ ຢາກໄດ້ປະເທດ ຢາກໄດ້ພາກອີສານດ້ວຍການຍຶດຄອງນີ້ນະ ມັນກໍເປັນຄວາມຝັນ ເປັນຄວາມເພ້ອເຈີ້ ເພ້ອເຈີ້ໄປ. ແຄ່ຖືກຫວາແດງເຂົາຂົນຢາເສບຕິດ ບໍ່ຜິດໃຈກັນ ກໍສູ້ເຂົາບໍ່ໄດ້ ເຂົາຮອດຊິຍຶດ ເຂົາເຫັນວ່າກຳລັງ ເຂົາລອງເບິ່ງສ່ຳນີ້ ອ້າວ ບໍ່ມີຫຍັງຕົວນັ້ນ ເອົາແຂວງອັນບໍ່ແກ້ວຊະພຽງລະເຮົາ ມັນກໍເຫີມເກີມຂຶ້ນເລື້ອຍ. ເພາະວ່າເຂົາລອງເຢາະເບິ່ງແລ້ວ ມັນບໍ່ມີຫຍັງ. ເອົາ ບໍ່ມີຫຍັງຕົວນີ້ແໝ ແມ່ນບໍ່ລະ? ເຂົາກໍເຫີມເກີມຂຶ້ນເລື້ອຍ ຈົນຕ້ອງໄດ້ໄປເພິ່ງຫວຽດນາມ. ມັນກໍສະແດງໃຫ້ເຫັນວ່າ ເອົ້າ ຄົນລາວໃສວ່າຊິມາຍຶດພາກອີສານ? ຫວາແດງບຸກສ່ຳນີ້ ເຮັດຫຍັງບໍ່ໄດ້ ບໍ່ມີຫຍັງເລີຍ. ຕ້ອງໄດ້ໄປເພິ່ງ ຕ້ອງໄດ້ໄປເພິ່ງຫວຽດນາມແລ້ວຕິ ນະ. ນີ້ມັນກໍເຜີຍໄຕ ແມ່ນບໍ່? ມັນເຜີຍໄຕຂຶ້ນມາແລ້ວ. ທຳໄມລະ ຂອງແຄ່ນີ້ ຕ້ອງໄປເພິ່ງເຖິງຫວຽດນາມເຊີວເຫຼີ ແມ່ນບໍ່ລະ? ມັນບໍ່ຂາຍໜ້າເຈົ້າຂອງຕິ ແມ່ນບໍ່ລະ? ຊິໄປເກນມັນ ຊິໄປເກນທະຫານມາ ສະມາເງິນທະຫານໄປອົບຮົມ ຊິໄປເປັນຄູຢູ່ແລ້ວ ຊິເອົາທະຫານໄປເປັນຄູ ເພາະວ່າຄູລາອອກມາທຳງານປະເທດໄທນະ. ຊິເອົາທະຫານໄປເປັນຄູອົບຮົມ 2 ອາທິດວ່າຊັ້ນ. ຄິດເບິ່ງວ່າຄູລາອົບຮົມ 2 ອາທິດ ຫວ່າງໃດໆວ່າ ອັນການສຶກສາລາວເກຣດດີກວ່າປະເທດໄທວ່າຊັ້ນ. ບັດນີ້ກຳລັງໄປອົບຮົມທະຫານ ຊິເອົາມາເປັນຄູ. ບັດນີ້ຖືກຫວາແດງຍຶດນີ້ ຮັບສະໝັກທະຫານ ຈະໄປລົບກັບຫວາແດງ ຊິບໍ່ເຊົາສອນແລ້ວ ໃຜຊິມາສອນນັກຮຽນຕໍ່ລະບັດນີ້ນະ? ນັ້ນລະ ນັ້ນຄືໂປຣແກຣມຂອງລັດຖະບານລາວ ທີ່ເຮັດອີ່ຫຍັງກໍບໍ່ທັນໄດ້ມົ້ມປາກນະ ຕ້ອງກືນຄືນ ກືນຄືນເບິດ ບໍ່ວ່າຊິຄິດເລື່ອງຫຍັງໄປ ບໍ່ທັນໄດ້ເຮັດເປັນເລື່ອງເປັນລາວແລ້ວ ກືນປັບໂລດນະ. ເອົາ ຊິໄລ່ໃຫ້ຟັງຈັກໜ່ອຍ ວ່າຊິເຮັດຫຍັງ. ເອົາປີກາຍໆນີ້ກໍໄດ້ ເອົາປີກາຍນີ້ກໍໄດ້ ນີ້ນະ ລັດຖະບານຊິເພິ່ງພາໄດ້ບໍ່? ຄັນຄົນລາວຮູ້ວ່າລັດຖະບານນັ້ນມັນບໍ່ເປັນກ້າວດອກ ບໍ່ເປັນຫຍັງດອກ ຢ່າຖ້າເພິ່ນເຖາະ ກໍມາທຳງານປະເທດໄທຄືເຮົາບອກນີ້ແຫຼະ ກໍມາແບບ ຄຸນຕ້ອງມີລະບົບອິນເຕີເນຊັນແນວ ເໝືອນກັບຄົນໄທໄປຢູໂຣບ ເໝືອນກັບຄົນປະເທດ ຄົນເອເຊຍທັງຫຼາຍໄປທຳງານຢູ່ໃນຢູໂຣບ ໃນອາເມລິກາ ເຂົາຄິດຈັ່ງໃດ ເຂົາພັດທະນາຕົວເອງຈັ່ງໃດ ເຂົາຈຶ່ງຄ່ອຍຢູ່ໄດ້ໝັ້ນຄົງ. ນັ້ນກໍຄືຄົນລາວມາທຳງານປະເທດໄທ. ເຮົາກໍບອກແລ້ວວ່າມັນໂຊກດີທີ່ສຸດ ເພາະວ່າຄຸນຮຽນພາສາ ຄຸນຮຽນງ່າຍກວ່າຊາດອື່ນຕັ້ງ 80% ນະ. ຄົນລາວຮຽນພາສາໄທນີ້ ເພື່ອຈະໄດ້ຮຽນໄທ ເພື່ອຈະໄດ້ອັບເກຣດຄວາມຮູ້ຄວາມສາມາດນະ. ນັ້ນນະ ມັນເປັນຂອງງ່າຍທີ່ສຸດ ທີ່ຄົນລາວນີ້ໂຊກດີຂະໜາດນັ້ນ. ຄຸນຈະມາກິນຕຳແໜ່ງອະໄລໃນປະເທດໄທອະ? ການໄດ້ປະເທດໄທນີ້ ຄົນທີ່ເຂົ້າມາແລ້ວນີ້ນະ ຄົນທີ່ເຂົ້າມາແລ້ວໄດ້ປະເທດໄທແລ້ວ ໄດ້ຫຍັງ? ໄດ້ສະຫວັດດີພາບ ໄດ້ກົດໝາຍ ໄດ້ຄວາມສະເໝີພາກ ຄົນລາວກັບຄົນໄທນີ້ສະເໝີພາກ ຢືນລຽນແຖວຢູ່ນຳກັນ ທຳງານຢູ່ທີ່ດຽວກັນ ເງິນເດືອນທໍ່ກັນ. ເຂົາບໍ່ໄດ້ວ່າຄົນລາວ 300 ຄົນໄທ 500 ເດ້ເວີຍ ຕຳແໜ່ງນະ ມັນໂຊກດີຂະໜາດໃດ. ຄັນເຮົາກັບຝຣັ່ງນີ້ບໍ່ຄືກັນເດ້. ເຮົາໄປທຳງານກັບຝຣັ່ງນີ້ ຕຳແໜ່ງດຽວກັນນີ້ ເຮົາໄດ້ໜ້ອຍກວ່າ ທຳງານຄຽງບ່າຄຽງໄຫຼ່ກັນແທ້ໆ. ແມ້ແຕ່ເຮົາໄປທຳງານຢູ່ຊາອຸນະ ກຳມະກອນຊາອຸນີ້ເງິນເດືອນທໍ່ໂຟແມນນະ ຈະບອກໃຫ້ນະ. ນັ້ນມັນຕ່າງກັນຂະໜາດເດ້ ເຂົາຫວງແຫນນະ ປະເທດອື່ນເຂົາຫວງແຫນຄົນຊາດເຂົາຢ່າງຂະໜາດນະ. ແຕ່ໄທກັບລາວນີ້ ໄທນີ້ໃຫ້ເລີຍນະ ມາທຳງານຄຽງບ່າຄຽງໄຫຼ່ກັນນີ້ ເງິນເດືອນບອຍ ເງິນເດືອນພະນັກງານ ເງິນເດືອນຫຍັງຕ່າງໆ ທີ່ວ່າກໍຈະມີຫຍັງ ເຈົ້າກໍເປັນບອຍ ໄທກໍເປັນບອຍ ເງິນເດືອນເທົ່າກັນ ລາຍໄດ້ເທົ່າກັນນະ. ເຂົາບໍ່ໄດ້ຖາມຊ້ຳວ່າເຈົ້າເປັນລາວ ເຈົ້າເປັນໄທ ເຂົາບໍ່ໄດ້ຖາມ ບໍ່ມີຜູ້ໃດສົນໃຈ. ມັນຢູ່ທີ່ສັກກະຍະພາບຕົວຕົນຂອງຄຸນເອງ ຄຸນຢາກທຳ ຄຸນຢາກໄດ້ ຄຸນມີຄວາມໃນໃຈທີ່ຢາກຈະພັດທະນາຕົວເອງ ອີ່ຫຍັງຄຸນກໍຄິດເອົາໄວ້ ແລ້ວຄຸນກໍສື່ອອກມາທາງດ້ານການທຳງານນະ. ຄຸນລືມລັດຖະບານຄຸນໄປໄດ້ເລີຍ ລັດຖະບານຄຸນໄມ່ເຄີຍປະສົບຄວາມສຳເລັດໃນການພັດທະນາປະເທດໃນຮູບແບບໃດ ຕັ້ງແຕ່ 50 ປີມານີ້ ມີແຕ່ມັນແຍ່ລົງ. ທາງທີ່ເຂົາສ້າງໄວ້ຕອນຝຣັ່ງເສດສ້າງໄວ້ນີ້ເພເບິດແລ້ວ ບໍ່ໄດ້ສ້າງຕື່ມ ເຫັນບໍ່? ບໍ່ໄດ້ສ້າງຕື່ມ. ທັງຫຼາຍເຂົາເອົາລົດແມັກໂຄໄປສ້ອມຖະໜົນ ຄົນລາວຊິເອົາແຮງງານໄປສ້ອມຖະໜົນ ກັບກັນ ມັນກັບກັນປານໃດເຈົ້າວ່າ? ຊິເອົາແຮງງານຄົນໄປສ້າງຖະໜົນໃຫ້ລົດ 10 ລໍ້ທ່ຽວ ນັ້ນຄືລັດຖະບານລາວຄິດຈະທຳ ເພາະວ່າອ້າງວ່າໝົດທຶນແລ້ວ ລັດຖະບານໄມ່ມີທຶນແລ້ວ ຢາກທຳກໍທຳ ໄມ່ຢາກທຳ ກູກໍຈະບັງຄັບມຶງທຳນະ. ແລ້ວອະໄລລະ ທີ່ລັດຖະບານລາວນຳສະເໜີທີ່ຢາກເປັນ ຢາກເປັນ ຢາກໄດ້ ຢາກເຮັດ ແລ້ວໄດ້ເຮັດ ແລ້ວມັນໄປໄດ້ ແລ້ວມັນຮຸ່ງເຮືອງ ມີບ້າງໄໝລະ? ຕັ້ງແຕ່ມີໂຊຊຽວຂຶ້ນມາໃຫ້ເຫັນນີ້ ປີກາຍນີ້ຫຍັງ? ເອົ້າ ຄັນຈະເລີ່ມຕົ້ນຈາກພຸ້ນລະ ເລີ່ມຕົ້ນຈາກມາປຽບທຽບກັບປະເທດໄທ ເງິນໄທ ເງິນບາດ ເງິນລາວມັນອ່ອນ ຕ້ອງບູລີເງິນບາດ ເປັນເພາະຍ້ອນເງິນບາດນີ້ລະ. ກໍມາເຫັນໄດ້ຕັ້ງລາຄາເງິນບາດ 250 350 ໃນຂະນະທີ່ລາຄາຈິງມັນ 800 900 1 ບາດຕໍ່ກີບນະ 900 ກີບ ຍຸກໜຶ່ງນະ ເຂົາແລກກັນຢູ່ຂ້າງຫຼັງ ກໍພໍຂ້າງໜ້າຫຍັງ? ຂ້າງໜ້າເຈົ້າຂາຍຕັ້ງແຕ່ເງິນກີບ ເຈົ້າເອົາເງິນບາດ ເຂົາຢາກໄດ້ເງິນບາດເຈົ້າບໍ່ໃຫ້ ເທົ່າຊຸມື້ນີ້ ເຈົ້າຊິຂາຍແຕ່ເງິນກີບ ເຈົ້າກໍຕັ້ງເລດຕິ້ງ ເລດຂ້າງດຽວນະ ເລດຂ້າງດຽວ. ຢາກໃຫ້ຄົນໄປຊື້ປູຊື້ປາຊື້ຫອຍ ຊື້ບ້ານຊື້ລົດບໍ່ໄດ້ເງິນກີບອະ ຕ້ອງໃຊ້ເງິນບາດນະ. ແຕ່ວ່າປານນັ້ນຍັງຢາກເອົາເງິນກີບຂຶ້ນມາແຂ່ງກັບເງິນບາດ ທຳໄດ້ກີ່ວັນກີ່ເດືອນນະ ສົ່ງເສີມກັນກີ່ເດືອນ ຍ້ອງປະຊາຊົນເຮັດເບິ່ງ ຄັນໄດ້ກູກໍເອົານຳ ຄັນບໍ່ໄດ້ກໍເລີກໄປນະ ກໍເລີກໄປຈິງໆ. ເທົ່າທຸກວັນນີ້ໄມ່ຫວນກັບມາອີກເລີຍເງິນກີບອະ. ເຈົ້ານັ້ນໄປເຮັດເງິນກີບໃບໃໝ່ຂຶ້ນມາ ໃບບໍ່ທໍ່ກັນ ໃບບໍ່ທໍ່ກັບໃບເກົ່າ ໃບ 100 ຄືກັນ ເພິ່ນໃບໜຶ່ງນ້ອຍ ໃບໜຶ່ງໃຫຍ່ ເຂົາລ້ຽງຍາກ ເຂົາເລີຍໄປຕັດໃຫ້ມັນທໍ່ກັນ. ເຄີຍມີບໍ່ປະເທດໃດຄິດນະ? ມີບໍ່? ປະຊາຊົນໄປແຕ່ງແບັງໃຫ້ມັນທໍ່ກັນ ເພາະວ່າເຂົາລ້ຽງຍາກ ເອົາມາມັດໃສ່ກັນແລ້ວມັນບໍ່ທໍ່ກັນ ໃບລະ 100 ຄືກັນນະ ມັນປົນກັນໃຊ້. ເອົາໄປເອົາມາເຮັດໃດ ແກ້ໄຂໂດຍວິທີໃດ? ໂດຍວິທີວ່າຜູ້ໃດມາຕັດແບັງໃໝ່ ຫ້າມໃຊ້ວ່າຊັ້ນ. ຄົນລາວເຂົາກໍເລີຍມາງຶດມາງົງວ່າ ເງິນບາດໄທນີ້ຂາດປານໃດກໍຍັງມີຄ່າຢູ່ນະ ຂາດປານໃດເຂົາກໍຍັງເອົາໄປແລກທະນາຄານໄດ້ເສີຍ ແຕ່ເງິນລາວນີ້ບໍ່ໄດ້. ກູຊິແຕ່ງໃຫ້ມັນທໍ່ກັນກະດໍ້ເລີຍ ຫຼວງຍັງບໍ່ຮັບນະ ຫຼວງຍັງບໍ່ຮັບຜິດຊອບ. ນີ້ຄືຄວາມເປັນລັດຖະບານ ນີ້ຄືຄວາມຄິດຂອງປະເທດລາວ. ຕໍ່ໄປ ສສ ອ້າຍໜຶ່ງສະເໜີຂຶ້ນມາ ໂອ້ຍ ລັດຖະບານເຮົາຄືຖືກດ່າຫຼາຍແທ້ ປິດລະບົບໂຊຊຽວຊະປຽງລະ ວ່າຊັ້ນ. ໂອ້ ຖືກໃຈເວີຍ ຖືກໃຈທັນທີເລີຍ. ອ້າຍຈັດການເບິ່ງດູ ໄປທຳຊິງເກິນເກດເວເຖີເວີຍ ວ່າເດ້ ເຮັດຄືຂະເໝນວ່າຊັ້ນ. ຂໍ້ມູນຊິໄດ້ບໍ່ຮົ່ວໄຫຼນະ ເພິ່ນຄິດງ່າຍນະ ຄິດໃຫ້ມັນງ່າຍ ເວົ້າປະກາດອອກມາເລີຍ. ກໍມາເວົ້າກັນໂສເສກັນຢູ່ປະມານຈັກເດືອນກວ່ານີ້ລະ ເຂົາຊິເອົາ ໂອ້ຍ 10,000 ລ້ານ 20,000 ລ້ານ ບໍລິສັດພວກເຂົາຊິເຮັດ ບໍ່ມີເງິນຊິໃຊ້ ບໍ່ມີເງິນຊິຈ່າຍ ກໍເລີຍງຽບໄປ ງຽບເລີຍ ງຽບປິດ. ນັ້ນລະວ່າຊິເຮັດ. ເອົ້າ ບັດນີ້ເງິນທອງບໍ່ພໍໃຊ້ ຊິໃຫ້ປະຊາຊົນ ຊິໃຫ້ປະຊາຊົນຝາກທອງຄຳ ຊິເອົາໃຫ້ປະຊາຊົນເອົາທອງຄຳໄປຝາກ ເພື່ອເຈົ້າຂອງຊິໄດ້ທອງຄຳໄປເປັນອັນທຶນຂອງລັດ ເພາະວ່າເງິນ ທອງເພິ່ນມີບໍ່ພໍ ມີບໍ່ພໍຕັນ ຊຸມື້ນີ້ນະ ມີຢູ່ຈັກ 500-600 ໂລນີ້ລະ ຊອມເບິ່ງນະ. ບັດນີ້ຢາກໄດ້ທອງຈາກປະຊາຊົນ ມາສ້າງທະນາຄານທອງຄຳຂຶ້ນມາ ຫວັງວ່າຊິເອົາທອງຄຳປະຊາຊົນໄປເກັບໄວ້. ແລ້ວກໍມາເວົ້າວ່າລາຊະການຫຼວງ ທອງຄຳຢູ່ໃນແຜ່ນດິນລາວມີເຍອະແຍະ ມີເປັນພັນເປັນໝື່ນຕັນ ເວົ້າໄປ. ຈັກຜູ້ໃດເພິ່ນເອົາເອກະສານມາຂຽນໃຫ້ເພິ່ນລະ. ແຕ່ປານນັ້ນກໍຍັງບໍ່ມີຜູ້ໃດເອົາທອງຄຳມາຝາກນະ. ຈັກເພິ່ນຊື້ຫຍັງມາແດ່ ຊື້ເຄື່ອງວັດທອງ ຊື້ເຄື່ອງຫຼອມ ເຄື່ອງຫຍັງມາ ໂອ້ ດູດີ. ແຕ່ໃນທີ່ສຸດແລ້ວ ທອງຄຳໄມ່ມີໃຄມາຝາກເລີຍນະ. ແມ້ແຕ່ທອງຢູ່ໃນເໝືອງທີ່ເອົາໄປກົ່ນກັນແລ້ວຢູ່ຫັ້ນ ກໍບໍ່ມີເສັ້ນທາງໄປທາງມາຫຍັງ ມັນກໍເປັນຂອງເມືອງນອກ ເປັນບໍລິສັດເມືອງນອກ. ເຂົາມາຂຸດໄດ້ ເຂົາກໍຕ້ອງເອົາອອກໄປ ເພາະວ່າເຂົາມາລົງທຶນ ເຂົາກໍຈະໃຫ້ແຄ່ຄ່າຕົງເຈົ້າເທົ່ານັ້ນ. ແລ້ວຄ່າຕົງຍັງໄມ່ມາບອກເລີຍວ່າຈະເກັບໄດ້ເທົ່າໃດ ໄມ່ມີ. ບໍ່ມີມາບອກຄ່າຕົງເທົ່າໃດນະ. ແລ້ວບັດນີ້ ຄ່າໄຟຟ້າ ແບັດເຕີຣີເດ້ ແບັດເຕີຣີແຫ້ງນະ ແບັດເຕີຣີແຫ້ງ. ຄົນລາວມີໄຟຟ້າໃຊ້ຈົນໄດ້ຂາຍຕ່າງປະເທດ. ເອົາໄປເອົາມາເປັນໃດລະ? ຄໍຣັບຊັນຢ່າງມະຫາສານ. ຄົນລາວຕ້ອງຊື້ໄຟຟ້າແພງຍິ່ງກວ່າໃຄທີ່ມີຢູ່ ທັງໆທີ່ເຈົ້າຂອງວ່າເປັນຜູ້ຂາຍ ບອກວ່າເຈົ້າຂອງເປັນຜູ້ຂາຍ ເປັນແບັດເຕີຣີ. ແຕ່ວ່າລາຄາແບັດເຕີຣີ ຜູ້ໃຊ້ໄຟຊິຕາຍຢູ່ແລ້ວ. ບໍ່ມີທາງໄປ ກໍມາຂຶ້ນລາຄາໄຟ ປະກາດວ່າຊິຂຶ້ນໄປຕໍ່ໄປອີກ 3 ປີ ຈາກ 100 ໄປເປັນ 1,000 ນະ ຄິດເປັນເງິນບາດ ຄິດເປັນດອນລາດ້ວຍນະ. ອັນນັ້ນເງິນກີບບໍ່ສົນຄັບ ກູຄິດເປັນດອນລາແລ້ວ ຈັ່ງຄ່ອຍແປງເປັນກີບໃນແຕ່ລະບິນ. ດອນລາມັນຂຶ້ນເທົ່າໃດ ມຶງກໍຕ້ອງເອົາເງິນກີບມາຈ່າຍເທົ່ານັ້ນ ຄິດເປັນດອນລາແລ້ວຈັ່ງມາແປງເປັນບິນ ແຕ່ລະບິນ ແຕ່ລະບິນ ແຕ່ລະເດືອນ. ຄິດເບິ່ງເອົາວ່າ ກູຈະບໍ່ຍອມຂາດທຶນຫຍັງທັງສິ້ນ. ນັ້ນລະ ຄິດເອົາ. ທັງໆທີ່ຕົວເອງໃຊ້ເງິນກີບ ຢາກສົ່ງເສີມໃຫ້ຄົນໃຊ້ເງິນກີບ ແຕ່ວ່າຕົວເອງກໍມາຄິດຄ່າໄຟຟ້າເປັນດອນລາ. ເພາະວ່າຫຍັງ? ເພາະວ່າຄິດງ່າຍໆວ່າ ກູຊິຕ້ອງເອົາເງິນດອນລາໄປໃຊ້ໜີ້ເຂົານະ. ຄົນກໍເລີຍຕ້ອງຮັບກຳ ໃຊ້ຄ່າໄຟເປັນດອນລາ ຕ້ອງໄປຫາມາ ໄປກົ່ນໜໍ່ໄມ້ໄລ່ໜູຢູ່ໃສກໍຊ່າງ ມຶງຂາຍຫຍັງກໍໄດ້ກໍຕາມ ຄັນຊັ້ນມຶງກໍໄປຈູດທຽນຈູດໂປະໄປ. ນັ້ນຄືລັດຖະບານເຮັດໃຫ້ປະຊາຊົນ. ຖະໜົນຫົນທາງເປັນຈັ່ງໃດ? ໄທບ້ານເຂົາອົດລົນທົນບໍ່ໄຫວ ຖ້າບໍ່ໄດ້ ເຂົາກໍໄປສ້າງກັນເອງ ຢູ່ໃນໝູ່ບ້ານ ໝູ່ບ້ານນັ້ນໝູ່ບ້ານນີ້ ສ້າງກັນເອງ. ຫຼວງກໍໄປເຫັນ ໂອ້ ໄທບ້ານສ້າງເອງ ເອົາໄປເປັນຜົນງານເຈົ້າຂອງ. ຄິດໄດ້ຄິດອອກ ເອົາໄປເປັນຜົນງານໂຊກັນຢູ່ໃນສະພາ ບ້ານນັ້ນບ້ານນີ້ ເຮັດບ້ານເອງ ເຫັນບໍ່ລະ ເຫັນບໍ່ລະ? ໄດ້ພົ້ນທຸກແລ້ວ ພົ້ນທຸກແລ້ວ ເອົາໄປຍ້ອງກັນ. ກໍເລີຍມີນະໂຍບາຍເປັນຫຼັກເລີຍ ບັດນີ້ໃຫ້ໝູ່ບ້ານສູ ຕ່າງໝູ່ບ້ານທຸກໝູ່ບ້ານເຮັດກັນເອງນະ ເກັບເງິນກັນເອງ. ຄັນປີນີ້ບໍ່ພໍກໍເອົາປີໜ້າໄປເລື້ອຍໆ ຈົນກວ່າຊິແລ້ວ ຊິພົ້ນທຸກ. ພໍໝູ່ບ້ານໃດເຮັດແລ້ວແລ້ວ ວັນໄປທາງຫຼວງ. ຄັນຊັ້ນສູເຮັດທາງຫຼວງນຳແດ່ສູ ເອົາບໍ່ໄດ້ໄປຕິກໆ. ໄທບ້ານເຮັດຫຍັງປະສົບຄວາມສຳເລັດ ຫຼວງເອົາໄປເປັນແບບ ເອົາໄປເປັນແບບຢ່າງເລີຍ ເອົາໄປເປັນໂມເດວ. ດຽວນີ້ໂມເດວຫຼວງພະບາງ ດຽວນີ້ຫຼວງພະບາງໂມເດວ ຄືການສ້າງຖະໜົນໃນໝູ່ບ້ານ ເຂົາເຮັດແລ້ວແລ້ວ ກໍເລີຍເອົາໂມເດວນີ້ໄປສ້າງທາງຫຼວງ. ຄິດເບິ່ງເອົາວ່າທາງຫຼວງນີ້ ລົດ 10 ລໍ້ ລົດ 16 ລໍ້ ລົດອະໄລໜັກໆ 45 60 ຕັນມາແລ່ນນີ້ ຊິໃຫ້ໄທບ້ານເອົາຂີ້ຫີນໄປເທໄປຖົມ ເພື່ອຊິຮັບໃຊ້ລົດຈີນ ລົດຫວຽດນາມ ຂົນສົ່ງ ຂົນແຮ່ ຊິໃຊ້ຄົນເຮັດ. ເຫັນວ່າເຂົາເຮັດທາງຢູ່ໃນບ້ານໄດ້ ຄິດເບິ່ງ ຄິດເບິ່ງຄວາມຄິດດູ ແລ້ວເອົາໄປຄຸຍກັນຢູ່ໃນສະພາ ເອົາໄປຍ້ອງຜົນງານກັນ. ນັ້ນຄືລັດຖະບານລາວ. ເປັນຫຍັງຈັ່ງໜ້າບໍ່ອາຍ? ເປັນຫຍັງຈັ່ງເອົາງານຂອງໄທບ້ານນີ້ໄປອ້າງກັນ? ລັດຖະບານເອົາຜົນງານຂອງໄທບ້ານທີ່ເຂົາທຳກັນເອງ ເຂົາທຳກັນເອງແລ້ວ ກໍໄປຍ້ອງວ່າເປັນຜົນງານເຈົ້າຂອງ ໄປຊຸກຍູ້. ເຈົ້າຂອງເປັນຜູ້ໄປຊຸກຍູ້ ຄືພະເອກນີ້ ພະເອກເປັນຜູ້ຊຸກຍູ້ໃຫ້ໂຄງການນີ້ໄດ້ເກີດຂຶ້ນນະ. ນັ້ນລະ ນັ້ນລະຄວາມຄິດຂອງລັດຖະບານນະ ຕາມໄທບ້ານ. ໄທບ້ານບໍລິຈາກກັນເອງ ກໍເອົາມາເປັນຜົນງານ. ດີບໍ່ດີ ມັນມາເກັບພາສີເຂົາພ້ອມຕິ ເງິນບໍລິຈາກນະ. ແລ້ວແຕ່ຊິຄິດໄດ້ ແລ້ວແຕ່ຊິຄິດໄປເອງ ມີຫຍັງແດ່. ບັດນີ້ນັ້ນລະ ເຮົາວ່າ ນັ້ນຄືລັດຖະບານ. ບັດນີ້ລັດຖະບານຊ່ວງນີ້ມີບັນຫາກັບທະຫານກໍເຮັດໄປ ເລື່ອງພັດທະນາປະເທດບໍ່ຕ້ອງມາພູດເຖິງ ເພາະວ່າມີບັນຫາເລື່ອງທະຫານ. ຄົນໄທເຂົາບໍ່ກ່ຽວດອກ ເລື່ອງທະຫານນະ ບໍ່ກ່ຽວ ບໍ່ກ່ຽວ. ເພາະວ່າຜູ້ໃດເປັນເຈົ້າລູກພີ່ເຈົ້າ ເຈົ້າກໍດູແລກັນເອງ. ຄົນໄທຊິບໍ່ກ່ຽວໃນຖານະ ກູບໍ່ໄດ້ໄປຫຍຸ້ງເດີ ຢ່າມາບອກວ່າເຂົາມາຝຶກຢູ່ປະເທດໄທ ຢ່າມາບອກວ່າເຂົາກ່ຽວຂ້ອງກັບປະເທດໄທ ເຈົ້າລົບກັນເອງ. ຊິແມ່ນເປັນວ້າສົ່ງຢາສົ່ງຫຍັງ ມັນກໍເລື່ອງຂອງພວກເຈົ້າ ມັນບໍ່ກ່ຽວກັບປະເທດໄທ. ປະເທດໄທເຂົາແຄ່ປ້ອງກັນ ແຄ່ລູກປືນຕົກໃສ່ຫຼັງຄາເຂົາເມັດໜຶ່ງ ເຂົາກໍຮູ້ນະ. ນີ້ຄືຄົນໄທ. ສ່ວນພວກຜູ້ໃດຊິໄປລົບກັນ ຊິໄປຂ້າກັນຕາຍຢູ່ບ້ານເຈົ້າບໍ່ກ່ຽວ. ຢ່າມາເອີ້ນວ່າຂໍຄວາມຊ່ວຍເຫຼືອຈາກຄົນໄທໄປຊ່ອຍທາງດ້ານທະຫານ ເປັນໄປບໍ່ໄດ້. ຄົນໄທຊິຂາຍໃຫ້ແຕ່ສິນຄ້າບໍລິໂພກ ອຸປະໂພກບໍລິໂພກ. ການທະຫານປະເທດໄທບໍ່ກ່ຽວ, ແຜ່ນດິນລາວປະເທດໄທບໍ່ກ່ຽວ ທີ່ຊິໄປລ່ວງລ້ຳກ້ຳເກີນ ທີ່ຊິໄປຢາກໄດ້ ຢາກມີ ຢາກເຮັດຫຍັງຢູ່ໃນຫັ້ນ. ຄົນໄທຊິມີແຕ່ຄ້າຂາຍກັບສິນຄ້າເທົ່ານັ້ນ ບໍ່ໄປຫຍຸ້ງເລື່ອງດ້ານການເມືອງ ບໍ່ໄປຫຍຸ້ງດ້ານການທະຫານໂດຍເດັດຂາດ. ຕາມສະບາຍ ຄວາມແຂງແກ່ງຂອງພວກເຈົ້ານີ້ຕາມສະບາຍ. ເພາະສະນັ້ນ ການຊິມາຍຶດພາກອີສານແບບທະຫານນະ ກະເຊົາເວົ້າໄດ້ແລ້ວ. ໄປພຸ້ນ ໄປບໍ່ແກ້ວພຸ້ນ ວ່າຊິຍຶດບໍ່ແກ້ວເຈົ້າຢູ່ແລ້ວ ເຈົ້າໄປຍຶດບໍ່ແກ້ວເຈົ້າຄືນນະ. ຢ່າມາເວົ້າວ່າຊິຍຶດພາກອີສານ. ພາກອີສານນີ້ມັນໄດ້ແລ້ວ ສຳລັບຄົນທີ່ມາປະເທດໄທ ເຂົາໄດ້ແລ້ວຊຸມື້ນີ້. ການໄດ້ພາກອີສານ ໄດ້ໃຊ້ພາກອີສານ ໄດ້ທຳມາຫາກິນ ໄດ້ມາເປັນທຳງານໄລ່ອ້ອຍໄລ່ມັນ ມາເສີບອາຫານ ມາເຮັດຫຍັງຕາມນະ ຕຳແໜ່ງໄງລະ ຕຳແໜ່ງຂອງງານ. ຄຸນມາອິນຊາດຕຳແໜ່ງງານ ຄຸນມາເປັນແຮງງານ ເພາະວ່າພື້ນຖານເຈົ້າເປັນແຮງງານ. ຄັນເຈົ້າລ່ຳເຈົ້າລວຍ ເຈົ້າກໍມາຊື້ຄອນໂດ ເຈົ້າກໍມາຊື້ບ້ານ ຊື້ຫຍັງເກົ່າ ມັນກໍໄດ້ແລ້ວ. ຄົນທີ່ເຂົາໄມ່ພູດເນີ້ຍ ເຂົາໄດ້ແລ້ວດຽວນີ້ ແຕ່ຄົນພູດເນີ້ຍໄມ່ໄດ້. ຄົນທີ່ໄມ່ພູດເນີ້ຍ ເຂົາໄດ້ພາກອີສານເນີ້ຍນະ ຕາມຊາຍແດນເຂົາກໍໄດ້ ໄດ້ມາເປັນພີ່ເປັນນ້ອງ ໄດ້ມາຄ້າມາຂາຍ. ເລິກເຂົ້າມາ ມາຢູ່ຂອນແກ່ນ ມາຢູ່ອຸດອນ ມາຢູ່ໜອງຄາຍນະ ຕາມອຸບົນຕາມຫຍັງ ເຂົາກໍມາເປັນເຈົ້າຂອງບ້ານ ເຈົ້າຂອງຄອນໂດ ໄດ້ລູກເຕົ້າເຂົາໄດ້ມາຮຽນໜັງສືໜັງຫານະ ເຂົາໄດ້ມາຢູ່ ໄດ້ມາໃຊ້ຊີວິດ ໄດ້ມາໃຊ້ເສລີພາບໃນປະເທດໄທ ນັ້ນກໍຄືເຂົາໄດ້ແລ້ວ ຄົນທີ່ເຂົາເຂົ້າມາ. ແຕ່ຄົນພູດໄມ່ໄດ້ ຄົນພູດໄມ່ໄດ້ຫຼອກ ມີແຕ່ຄົນທີ່ເຂົາເຂົ້າມາແລ້ວໄດ້ ໄດ້ແລ້ວ. ຄັນຊິໄປເລິກເຂົ້າໄປ ເຈົ້າຢາກໄປທ່ຽວທະເລ ເຈົ້າກໍໄດ້ໄປທ່ຽວ ໄດ້ໄປຢູ່ ໄດ້ໄປກິນ ໄດ້ໄປໃຊ້ຊີວິດ ໄດ້ໄປເຫັນ ໄດ້ໄປເຫັນຄວາມຈະເລີນ ໄດ້ໄປເຫັນຄວາມເປັນສະຫວັນຂອງປະເທດໄທ. ຄືໄດ້ແລ້ວ ໄດ້ແລ້ວ ໄດ້ຢູ່ແລ້ວ ໄດ້ເຫັນແລ້ວ ໄດ້ໄປນອນຕາມເຕັນ ໄດ້ໄປນອນຕາມຊາຍຫາດ ເຂົາໄດ້ແລ້ວ ເຂົາທຳໃຫ້ກັນເຫັນວ່ານີ້ແຫຼະ ເຂົາໄດ້ມາຢູ່ ເຂົາໄດ້ມາຢູ່ແລ້ວ ເຂົາກໍໄດ້ແລ້ວ ໄດ້ເຫັນແລ້ວ. ເຈົ້າຢາກຊື້ຄອນໂດ ເຈົ້າກໍໄດ້ຊື້ ເຈົ້າໄດ້ຮຽນໜັງສື ເຈົ້າໄດ້ຈົບປະລິນຍາຕີ ເຈົ້າຢາກທຳງານ ເຈົ້າກໍໄດ້ທຳ. ນັ້ນຄືເຂົາໄດ້ເປັນແລ້ວ ຄືຄົນທີ່ເຂົາເຂົ້າມາ. ແຕ່ຄົນທີ່ມັນເຫົ່າ ມັນຫອນ ມັນຕໍ່ຕ້ານ ມັນຢາກຍຶດ ມຶງຝັນໄມ່ໄດ້ຕື່ນ ມຶງຝັນກາງວັນ ຝັນກາງຄືນ ຝັນດັງໆ ເພ້ອພົກໄປເລື້ອຍນະ. ພຸ້ນ ຫັນໄປບໍ່ແກ້ວພຸ້ນນະ ຫັນໄປບໍ່ແກ້ວພຸ້ນ ສູ້ກັບເຈົ້າເຫວີຍໄປພຸ້ນ. ນັ້ນຄືສາຍເລືອດຄອມມິວນິດ ສູ້ກັນໄປພວກສູ ສາຍທະຫານ. ຖ້າຄິດວ່າທະຫານ ມີກຳລັງ ໄປສູ້ ບໍ່ຕ້ອງ ບໍ່ຄິດດອກກຳລັງ ສຳລັບປະເທດໄທນະ ມັນເປັນໜ້າຂຳ ແຕ່ຄົນທີ່ເຂົາເຂົ້າມາ ຄົນທີ່ເຂົາຝັກໃຝ່ຫາຄວາມຈະເລີນ ຫາເສລີພາບ ເຂົາເຂົ້າມາເຫັນແລ້ວໃນປະເທດໄທນີ້ ມັນເປັນສະຫວັນຂອງແລ້ວ. ສະຫວັນມັນໄມ່ໃຊ່ວ່າຕ້ອງຂຶ້ນມາຕ້ອງມາເປັນເທວະດານະເວີຍ. ການຢູ່ສະຫວັນຈະຊັ້ນໄຫນ ມັນຈະມາທຳໜ້າທີ່ອະໄລ ມັນກໍດີໝົດລະ. ຄົນຢູ່ສະຫວັນກໍດີກວ່າຢູ່ນະລົກ. ຄຸນຢູ່ປະເທດລາວມັນເປັນນະລົກ ມັນເປັນຄວາມລຸ່ມຮ້ອນ ມັນເປັນການເພິ່ງພາຕົວເອງ ແລ້ວຖືກກົດຂີ່ດ້ວຍ. ຫາຢູ່ຫາກິນຍາກແລ້ວບໍ່ພໍ ຍັງຖືກກົດຂີ່ ຍັງຖືກເກັບພາສີໄມ່ຮູ້ກີ່ຮູບແບບ ຖືກປຸ້ນ ຖືກກອງຫຼອນ ຖືກໃຄ ມີແຕ່ບັງຄັບຂົ່ມຂູ່ ມີແຕ່ຄວາມເປັນທາດທັງນັ້ນ. ມີແຕ່ເຂົາອາໄລຫຼວງທຳຜິດພາດ ຈະມາເກັບເອົານຳປະຊາຊົນ ຊິໃຫ້ປະຊາຊົນໃຊ້ໜີ້ໃຊ້ສິນໃຫ້ປະເທດ ທັງໆທີ່ວ່າລັດຖະບານເປັນຄົນສ້າງໜີ້ ປະຊາຊົນໄມ່ໄດ້ສ້າງນະ. ຂາຍຊັບສົມບັດປະເທດປານໃດຍັງບໍ່ພໍຢູ່ນະ. ຂາຍໄປຂາຍມາ ປະຊາຊົນລາວມັນຈະເປັນພົນລະເມືອງຊັ້ນທີສອງຢູ່ເລັວໆນີ້ ເປັນແລ້ວກໍມີເປັນບາງສ່ວນ ແລ້ວມັນຈະເປັນຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນ. ອ້າວ ບໍ່ເປັນຈັ່ງໃດລະ ທີ່ດິນມີຢູ່ ກໍໄປໄລ່ເຂົາອອກຈາກທີ່ເຂົານະ. ເອົາ ມັນກໍຈະຫຼາຍຂຶ້ນເລື້ອຍໆ. ທີ່ຢູ່ໃນຈັງຫວັດ ທີ່ຢູ່ໃນເມືອງທັງຫຼາຍ ກໍຈະມອບໝາຍໃຫ້ຊາດອື່ນເຂົາມາປົກຄອງ ມາສຳປະທານ. ສຳປະທານເຂົາກໍຕ້ອງອອກລະບຽບໃໝ່ມາ ສຳລັບຄົນສຳປະທານ. ເຂົາຊິມາເກັບພາສີໃໝ່ ເຂົາຊິມາເກັບເລື່ອງຫຍັງ ມັນເລື່ອງຂອງຜູ້ທີ່ເຂົາໄດ້ສຳປະທານ ເພາະວ່າເຈົ້າເອີ້ນວ່າສຳປະທານ ຫຼືເອົາໄປຈຳໄວ້. ນາຍເອົາທີ່ດິນຂອງເມືອງໄປຈຳ ແລ້ວກໍໃຫ້ອະນຸຍາດໃຫ້ຜູ້ທີ່ເຂົາໃຫ້ເງິນມັດຈຳເຈົ້າຖອນທຶນ. ເຂົາຊິຖອນທຶນຮູບແບບໃດກໍຕ້ອງກົ້ມໜ້າກົ້ມຕາໃຫ້ເຂົາ. ເພາະວ່າເຈົ້ານາຍເປັນຄົນທຳ ແລ້ວປະຊາຊົນກໍຄືຜູ້ຮັບກຳ ຕ້ອງໃຊ້ທຶນໄປ. ເຂົາຢາກໄດ້ອີ່ຫຍັງກໍຕ້ອງໃຫ້ເຂົາ ເອີອໍຫໍ່ໝົກໄປນຳ ເອື້ອປະໂຫຍດທາງດ້ານກົດໝາຍ ໄມ່ໄດ້ເອື້ອປະໂຫຍດໃຫ້ກັບຄົນບ້ານເມືອງຕົວເອງ. ແລ້ວຄົນລາວທີ່ມາຢູ່ເມືອງໄທລະ? ກົດໝາຍເຂົາໄມ່ເຄີຍປ່ຽນແປງໃຫ້ຄົນລາວກັບຄົນໄທຕ່າງກັນ. ກົດໝາຍເຂົາໄມ່ກ່ຽວ ເຂົາກໍໃຊ້ກົດໝາຍອັນດຽວກັນ ສະຫວັດດີພາບອັນດຽວກັນ ປະກັນສັງຄົມເໝືອນກັນ ລົງທຶນເໝືອນກັນເທົ່າກັນ ລູກອອກ ໄປອອກລູກຝາກຄັນ ແມ່ນບໍ່ລະ? ໄປເຮັດຫຍັງແດ່ ໄດ້ສະຫວັດດີພາບດຽວກັນເປະໆໆ. ລູກເຕົ້າມາຮຽນໜັງສື ມີນົມກິນ ອີ່ຫຍັງຕ່າງໆ ເຂົາກໍນຳສະເໜີຢູທູບ ຊ່ອງຢູທູບ ຊ່ອງຕ່າງໆ ມັນກໍປະຈັກໂດຍຕົງ. ຖ້າຜູ້ໃດເຮັດຜິດເຮັດບໍ່ຖືກ ທົວມັນກໍລົງຢູ່ແລ້ວ. ແຕ່ປະເທດລາວເປັນຈັ່ງໃດ? ປະເທດລາວບໍ່ແມ່ນທົວລົງ. ຄັນເຈົ້າໄປເວົ້າບໍ່ດີກ່ຽວກັບລັດຖະບານ ລັດຖະບານລົງ. ເປັນໃດລະ? ເອົາໄປສຳມະນາ. ມັນຕ່າງກັນກັບປະເທດໄທນະ. ປະເທດໄທນີ້ ເຂົາຊິວ່າກ່າວຕັກເຕືອນລາຊະການຈັ່ງໃດ ເຂົາກໍວ່າໄດ້ ເພາະວ່າລາຊະການຈະຕ້ອງຟັງ. ຄັນລາຊະການຜູ້ໃດຖືກດ່າຫຼາຍ ມຶງລະວັງໄວ້ ມຶງຊິຫຼຸດຕຳແໜ່ງ. ແຕ່ລາວເປັນຈັ່ງໃດ? ຄັນເຂົາຊ່ອງຊໍລໍແລຂຶ້ນມາ ເວົ້າຫຍັງຂຶ້ນມາແດ່ແຫຼະ ເອົາລຽກໂຕເຂົາໄປ ເອົາໄປກັກໄປກັນ ໄປຂົ່ມໄປຂູ່. ມັນຕ່າງກັນຟ້າກັບເຫວ. ຄວາມເປັນຢູ່ນະ ປາກບໍ່ໄດ້ໄອບໍ່ດັງ. ລົດຕິດທີ່ຕາຍຢູ່ແລ້ວກໍປາກບໍ່ອອກ. ເປັນຈັ່ງໃດ? ຢ່າເອົາໄປເວົ້າ ອາຍເຂົາ. ໄປເກນຄົນມາ ໄປເກນຄົນມາຍູ້ລົດ 10 ລໍ້ ເອົາຄົນຍູ້ນະ ເອົາຄົນດຶງລົດເທຣນເລີ. ບໍ່ມີໂລກທີບພະວິວໍທາງໃດເຂົາເຮັດກັນດອກ. ມີເຫັນໄດ້ ເຫັນໃນປະເທດລາວ. ລົດ 10 ລໍ້ ລົດພ່ວງ ລົດຕ່າງໆຕິດ ເອົາຄົນໄປດຶງ. ທັງຫຼາຍເຂົາເຍີ້ເປັນກິລານະ. ອັນນີ້ມັນເປັນກິລາສຳລັບນານາຊາດ ຊັກກະເຍີ້. ແຕ່ປະເທດລາວນະ ຊັກກະເຍີ້ລົດ 10 ລໍ້ກັບຄົນ 50 ຄົນ ດຶງລົດ 10 ລໍ້ຕິດຕົມ. ໄມ່ເຄີຍເຫັນທີ່ໄຫນ ກໍຕ້ອງເຫັນໃນປະເທດລາວ. ທັງຫຼາຍເຂົາເອົາລົດແມັກໂຄ ທັງຫຼາຍເຂົາເອົາເຄື່ອງຈັກໄປດຶງກັນ ໄປໃສ່ກັນ. ນີ້ຄົນລາວເອົາຊັກກະເຍີ້ນະ. ນັ້ນລະ ມັນເປັນການຮັບກຳໄໝລະ? ມັນບໍ່ແມ່ນກຽນ ມັນບໍ່ແມ່ນຂອງເລັກຂອງນ້ອຍເດີເວີຍ. ລົດ 10 ລໍ້ຂົນຂອງໄມ່ຮູ້ກີ່ຕັນ ເອົາຄົນໄປດຶງນີ້ນະ. ຫາທີ່ໄຫນໄມ່ໄດ້ ຕ້ອງດູທີ່ປະເທດລາວ. ພາບມັນອອກໄປທົ່ວໂລກ. ເຈົ້າວ່າຈັ່ງໃດ? ບໍ່ມີເງິນຊິສ້ອມ ບໍ່ມີເງິນຊິສ້ອມຖະໜົນ ໃຫ້ເຂົາປະມູນໄປເບິດແລ້ວ. ຂົນສົ່ງ ຂົນ ສາລະພັດອອກມາຈາກປະເທດ. ອາຍເຂົາໄໝລະ? ນັ້ນລະ ຍ້ອງເຈົ້າຂອງ ຍ້ອງລົງໄປ ຍ້ອງ ຫຼັບຫູຫຼັບຕາຍ້ອງ. ໄອ້ພວກມະນຸດທຳ ຫຼັບຫູຫຼັບຕາຍ້ອງກັນຢູ່ ແຕ່ລະມື້ລະເວັນ. ເວົ້າກໍຄືເວົ້າ ໂຊກໍຄືໂຊໃນປະເທດລາວນະ. ມັນກໍແຄ່ໄດ້ແຄ່ຄິດແຄ່ຝັນ ແຄ່ພູດໄປ. ແຕ່ຄົນທີ່ເຂົາເກັດແລ້ວ ຄົນທີ່ເຂົາຫູຕາສະຫວ່າງ ຄົນທີ່ເຂົາມີຄວາມຄິດ ເຂົາມາເມືອງໄທ ເຂົາບໍ່ໄປຕໍແຍກັບເຈົ້າ ໄຮ້ສາລະ. ຄົນລາວເຂົາໄຮ້ສາລະແລ້ວ ເຂົາຮູ້ແລ້ວວ່າມາປະເທດໄທຈະຕ້ອງທຳຕົວຍັງໄງ. ມັນເປັນອິນເຕີເນຊັນແນວຂອງສັງຄົມ. ທຳດີໄດ້ດີ ຮຽນໜັງສືກໍໄດ້ຈົບນະ. ຮັກສາສຸຂະພາບ ອະໄລຕໍ່ມິອະໄລ ມັນກໍເກີດຜົນຕາມຄວາມເປັນຈິງ ໄມ່ມີບິດເບືອນ ບໍ່ຕ້ອງບິດເບືອນວິຖີຊີວິດ. ຄຸນທຳດີ ຄຸນໄດ້ດີ ຄຸນຮຽນໜັງສື ຄຸນກໍໄດ້ຈົບ ຄຸນທຳງານ ຄຸນອ່ອນນ້ອມຖ່ອມຕົນ ເກັບເງິນ ຄຸນກໍມີອະນາຄົດ. ນັ້ນຄືວິຖີປົກກະຕິຂອງມະນຸດສະຍະຊາດ ເຂົາຊິເປັນກັນ ແຄ່ຂ້າມຝັ່ງໂຂງ ແຄ່ຂ້າມນ້ຳເຫືອງມາເທົ່ານີ້. ເຊົາຟັງຄຳໂອ້ລົມ ເຊົາຟັງຄຳຍົກຍ້ອງຊົມເຊີຍບ້ານເຈົ້າຂອງກໍພໍ. ຂ້າມມາເຫັນແລ້ວຄຸນໄດ້ປຽບທຽບ ຖ້າຄຸນວ່າມັນໄມ່ດີ ຄຸນກໍກັບໄປ. ເປັນຈັ່ງໃດລະ ມີໃຄບ້າງທີ່ກັບໄປ? ມີແຕ່ຄົນທີ່ຢູ່ໄທໄມ່ເປັນ ທຳງານໄມ່ເປັນ ຫາກິນບໍ່ເປັນ ຮ້ອຍລະບໍ່ເຖິງໜຶ່ງຄົນທີ່ໄດ້ຂ້າມມາແລ້ວຜິດຫວັງນີ້ ໄມ່ເຖິງຮ້ອຍລະໜຶ່ງຄົນນະ ທີ່ມາທຳງານ ທີ່ໄດ້ມາປະເທດໄທແລ້ວຜິດຫວັງ. ຈະມາໂດຍວິທີໄຫນນະ? ຜິດກົດໝາຍ ໝົນລົດຕູ້ເຂົ້າມາ ລີ້ເຂົ້າມາ ຫຍັງເຂົ້າມາ ກໍແລ້ວແຕ່. ມັນກໍເປັນຄວາມຜິດຂັ້ນພື້ນຖານ. ແຕ່ຄວາມຜິດ ຄຸນໄມ່ໄດ້ມາລັກຂະໂມຍຜິດກົດໝົງກົດໝາຍຢ່າງອື່ນໆໃນປະເທດໄທເນຍ ມາແລ້ວມັນກໍແລ້ວ ຄຸນກໍຢູ່ຂອງຄຸນໄດ້ ມັນກໍເກີດມີຄວາມຫວັງຂຶ້ນມາ ກໍໄປທຳໃຫ້ມັນຖືກຕ້ອງຕາມກົດໝາຍຊະ. ຢູ່ມາ 3 ປີ 4 ປີ ກໍເອົາ ເລີ່ມ ກູຕ້ອງຢູ່ແລ້ວ ກູຕ້ອງໃຫ້ມັນຖືກກົດໝາຍແລ້ວ ກູຕ້ອງຮຽນໜັງສືແລ້ວ ກໍພັດທະນາຕົວເອງໄປບັດນີ້. ເພາະວ່າຄົນທີ່ເຂົາຊິຢູ່ໄດ້ດີຈິງນີ້ ເຂົາຄືຫຍັງ? ກໍຄືຕ້ອງທຳຕົວໃຫ້ມີຄຸນປະໂຫຍດ ຕ້ອງມີຄຸນນະວຸດ ຄວາມສາມາດ ຄວາມຊຳນານນະ ມີຈິດໃຈທີ່ໝັ້ນຄົງ ມີຫຍັງຕ່າງໆ ທີ່ວ່າມະນຸດຈະເລີນແລ້ວເຂົາທຳກັນ. ຄຸນສົມບັດທີ່ມະນຸດເຂົາຈະເລີນກັນແລ້ວ ເຂົາມີຄຸນສົມບັດອີ່ຫຍັງ ຕົວເອງກໍຕ້ອງສ້າງຂອງຕົວເອງຂຶ້ນມາ. ບໍ່ແມ່ນຊິມາໂຫຍຫາເອົາ ຊິມາສົນໃຈຄຳບູລີຈາກຄົນບ້ານເຈົ້າຂອງ ຊິມານ້ອຍອົກເສຍໃຈ ກູເປັນຄົນລາວ ເຂົາເປັນຄົນໄທຢູ່ນີ້. ຖ້າມຶງມາຄິດຢູ່ແຄ່ນີ້ ມຶງກໍໄມ່ໄດ້ຜຸດໄດ້ເກີດ ມຶງກໍໄມ່ໄດ້ຂ້າມເສັ້ນນີ້ໄປໄດ້. ເລີກຄິດໄປເລີຍ. ຄຸນສົມບັດເຂົາມີອະໄລບ້າງ ຄົນທີ່ເຂົາຈະເລີນຮຸ່ງເຮືອງ ໄປຫາຄົ້ນເອົາ ມັນບໍ່ອຶດ. ມີຄົນບອກຄົນເຕືອນ ມີຄົນພານຳພາຢູ່ແລ້ວ. ຄົນດີໆເຂົາດຶງກັນຢູ່ແລ້ວ. ນັ້ນກໍຄືອະນາຄົດ ທີ່ຄຸນຈະໂຍກຍ້າຍຕຳແໜ່ງຂອງສະຫວັນນີ້. ຄຸນມາເຖິງສະຫວັນແລ້ວ ຄຸນເປັນຂີ້ຂ້າຢູ່ໃນສະຫວັນ ເອົ້າ ຄຸນເປັນເຈົ້າຂອງສະຫວັນກໍໄດ້ບັດນີ້. ຕຳແໜ່ງຍົດຕຳແໜ່ງມັນກໍສາມາດຈະມີຂຶ້ນມາ ມີຄວາມໝັ້ນຄົງ ຄຸນມີແບຣນຢູ່ຂຶ້ນມາ ຢູ່ເປັນ ພັດທະນາຕົວເອງເປັນ ຄຸນກໍຂະຫຍົບຕຳແໜ່ງເພື່ອລູກເພື່ອຫຼານ. ພໍ່ແມ່ມັນດີ ລູກເຂົາກໍຈະຮັກລູກຫຼານ ລູກຫຼານຄຸນກໍມີອະນາຄົດ ເຈເນເຣຊັນຕໍ່ໄປ ລູກຄຸນກໍຈະໄດ້ເປັນຄົນໄທ ຫຼານຄຸນ ແມ່ນບໍ່ລະ? ມັນກໍຈະໄດ້ເປັນຄົນໄທ ເປັນອະໄລຕໍ່ມີອະໄລ ເປັນ 100% ນະ. ນັ້ນຄືອະນາຄົດ ກໍເໝືອນກັບຄົນຕ່າງຊາດທົ່ວໆໄປ ຄົນໄທທີ່ໄປຢູ່ຕ່າງຊາດເປັນເຈເນເຣຊັນ ຫຼາຍເຈເນເຣຊັນແລ້ວ ຮູບຮ່າງໜ້າຕາ ນັ້ນມັນມອງເຫັນກັນ ໄທກັບຝຣັ່ງ ມັນເຫັນກັນ ໜ້າຕາມັນກໍປ່ຽນໄປ. ແຕ່ຄົນລາວມາຢູ່ໃນເມືອງໄທ ມາແຕ່ງງານກັບຄົນໄທ ເຖິງໜ້າຕາຊິບໍ່ປ່ຽນ ແຕ່ເອກະລັກຂອງຄວາມເປັນໄທ ມັນກໍປ່ຽນຈາກລາວມາເປັນໄທ. ຈາກຄວາມກົດຂີ່ຂົ່ມເຫງ ຈາກເສລີພາບທີ່ລາວໄມ່ໄດ້ຮັບ ມາຢູ່ເມືອງໄທ ເຂົາກໍຮູ້ວ່າເຂົາມີສິດ ມີເສລີພາບ ມີອະນາຄົດ. ຄຸນຈະທຳໃຫ້ມັນດີກວ່າຄົນໄທຫຼາຍໆຄົນ ຄຸນກໍທຳໄດ້. ຄົນໄທມັນໄມ່ໄດ້ດີທຸກຄົນ. ເອົາ ເປັນອັນໃດແດ່ເນາະພີ່ນ້ອງ ຈາກທີ່ໄດ້ເບິ່ງໄດ້ຊົມ ໄດ້ຮັບຟັງເລື່ອງລາວຂອງພໍ່ໃຫຍ່ຈາກຝັ່ງໄທ ທີ່ເພິ່ນໄດ້ເວົ້າເຖິງການພັດທະນາປະເທດຊາດບ້ານເມືອງຢູ່ໃນປະເທດລາວເຮົາ ໂດຍສະເພາະແມ່ນການບໍລິຫານຈັດການຢູ່ໃນປະເທດລາວເຮົາເນາະ. ບ່າວລຸຍກະໄດ້ຮັບຟັງໄປແລ້ວທຸກຄົນ ອັນນັ້ນມັນກະເປັນໃນລັກສະນະມຸມມອງຂອງເພິ່ນເນາະ. ແຕ່ຄວາມເປັນຈິງເປັນອັນໃດນັ້ນ ເຮົາຄົນລາວເຮົາກະຮູ້ດີນະວ່າພາກລັດເຮົາເພິ່ນພັດທະນາໄປ ແນວໃດທຸກຄົນ. ບໍ່ວ່າຈະເປັນປະເທດໃດເນາະ ການພັດທະນາມັນກະມີຂັ້ນມີຕອນຂຶ້ນໄປຕາມຈັງຫວະເວລາຂອງມັນທຸກຄົນ. ເພາະວ່າປະເທດລາວເຮົາເພິ່ນກະຫາກະປົດປ່ອຍມາຫວ່າງບໍ່ດົນມານີ້ເນາະ, ແຕ່ບ່າວລຸຍກະເຊື່ອວ່າແຜນພັດທະນາຢູ່ໃນປະເທດເຮົາ ເພິ່ນກະເຮັດໄປໃນສິ່ງທີ່ຖືກຕ້ອງສອດຄ່ອງຕາມແນວທາງຂອງພັກລັດເຮົາຫັ້ນແຫຼະເນາະ. ແລ້ວກໍວ່າພີ່ນ້ອງນີ້ມີຄວາມຄິດເຫັນແນວໃດຕໍ່ກັບເລື່ອງລາວ ແລະ ມຸມມອງຂອງພໍ່ໃຫຍ່ທ່ານນີ້ເພິ່ນເວົ້າມາ ຫຼືວ່າມີອັນໃດທີ່ຢາກຈະແນະນຳບ່າວລຸຍເພີ່ມເຕີມ ໂດຍສະເພາະແມ່ນສິ່ງທີ່ເປັນຄວາມຮູ້ ຫຼືວ່າເປັນບົດຮຽນ ເພື່ອຈະເຮັດໃຫ້ບ່າວລຸຍມາພັດທະນາຕົນເອງ ພັດທະນາປະເທດຊາດໃຫ້ມັນຈະເລີນກ້າວໜ້າຢູ່ໃນອະນາຄົດ ກໍສາມາດຄອມເມັນແນະນຳມາໃຫ້ບ່າວລຸຍຮັບຮູ້ເພີ່ມເຕີມໄດ້ເດີເນາະ. ສຳລັບມື້ນີ້ເນາະ ບ່າວລຸຍກໍຈະຂໍອຳລາພາຈາກພໍ່ແມ່ພີ່ນ້ອງໄປພຽງສ່ຳນີ້ກ່ອນ. ເອົາໄວ້ພົບກັນໃໝ່ໃນຄລິບວິດີໂອຕໍ່ໄປ ຕໍ່ກັບເລື່ອງລາວດັ່ງກ່າວນີ້ທຸກຄົນ. ແລ້ວກໍບ່າວລຸຍກໍຈະຄອຍເອົາມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຕື່ມອີກເນາະທຸກຄົນ. ສຳລັບມື້ນີ້ຂໍກ່າວຄຳວ່າສະບາຍດີ ບາຍບາຍ.